जाबार आज्ञा बिल्कुल नहीं चले है ना रुष्ट माझी बर्णापुट बर्णापाट 50 टंका प्रदान करिछन आयला बंधु मारला बुका पलाला बंधु जीला बुका बुका मारता केन আছে बोले सम्बलपुरी नहीं बोलुछन तुम मसाराम इटा पुराणर कथा लेखे लागू छे पिला तुमको आयला बंधु मारला बुका और पलाला बंधु जीला बुका बोले बंधु जदि घर के आयला बेले बुका पटे मारी थे और से बंधु खाई पी कर गला पर से बुकाटा पुणी थरे बंची बोले इटा केनता कथा है नहीं नहीं पेटी के जाने ले मारला लोग और बंची के किंतु पुराण रे भया लेखा है बुझे करे को हम आहे सुन तू जगन देई करी मन पुराणर अटे विधान ई सभा मध्यरे बुझाई कहिबी सते शुणुथिबे सभाजन आहे सुन तू जगन देई करी मन पुराणर अटे विधान सभा मध्यरे बुझाई कहिबी शुणुथिबे सभाजन पुराणर अटे विधान पुराणर अटे विधान शुणुथिबे सभाजन सते शुणुथिबे सभाजन महादानी करुथिले केते दान आहादान करी देख पर्वत करिले न कहिले भगवान छद्मवेश धरी देख से नारायण आहा कर्णपुरे कले तुम्हें शुणुथिब देई करी सुनल नंद देई करी पुराणर अटे विधान बुझाई कहिबी ए सभा मध्यरे शुणुथिबे सभाजन ननिल तो द्वापर जुगरे महादानी थिले कर्ण ये जहा मागले तांको दान करुथिले गो दान करी कर तांको गर्व हे गला मो ठारु आ दानी किए नै न हन क्या जे कर्ण घरे ज्यादा ही गला जा थैंक एंटी कर्ण चाली बोले कानु धरित्री लटपट करबाजे एक धार सोना
ଦଉଥିଲା ଥରେ ଦିନକ ଦିନକେ ଗୋଟେ ଭାର ଖଣାରେ କାଇଁ କେତେ କହିବେ? ଧନ ସମ୍ପତ୍ତି ରହିବ ଯିଏ ଯାହା ମାଗେ ତାକୁ ଦାନ କରିଥିଲେ। ତ ଅତି ଦାନେ ବାଲି ବଲି ବୋଧ ଅତି ମାନେ ଚକରବା ଚକରବା। ହଁ ବୋଇଲେ ବହୁତ ଦାନ କଲା ପରେ ତାଙ୍କୁ ଯେତେବେଳେ ଗର୍ବ ହେଇଗଲା, ଭଗବାନ ତ ଗର୍ବକେ ସହି ନ ପାରନ୍। ସେଇ ସମୟରେ ଭଗବାନ ନାରାୟଣ ଛଦ୍ମ ବେଶ ଧାରଣ କଲେ, ବ୍ରାହ୍ମଣ ବେଶ ଧାରଣ କଲେ, ଆଉ ତାଙ୍କୁ ଦାନ ମାଗବା ପାଇଁ ଆସିଛନ୍। ହଁ ହେ ମହାରାଣୀ କର୍ଣ୍ଣ, ତୁମେ ପରେ ଯିଏ ଯାହା ମାଗି ଦାନ କରସ, ତ ମୁଇଁ ତମକୁ ଜିନିଷଟେ ମାଗବି, ସତ୍ୟ କର ତାପରେ ମୁଁ ମାଗବି ବୋଇଲେ। ହାଇ କହ ସତ୍ୟ ଯେତେବେଳେ କର୍ଣ୍ଣ କରିଦେଲେ, ହଁ ତୋର ପୁଅ ଯେ ବିଶିକେଶନ ଅଛି, ସେ ବିଶିକେଶନ କେ ତୁ ମାରିକରି ତାର ମାଂସକେ ମତେ ତୁ ଦେ, ମୁଇଁ ରାନ୍ଧି କରି ଖାଇବି। ଗୋଟେ କଥା ମନେ ରଖିଥିବ ବି କର୍ଣ୍ଣ, ମାରଲା ସମୟରେ ତୁମର ଦୁଇ ସ୍ତ୍ରୀ ପୁରୁଷଙ୍କର ଆଖିରୁ ଲୁହ ନିଆ ହଁ ତାର ମୁଣ୍ଡକେ ଅଲଗା ରାନ୍ଧବୁ, ତାର ଗଣ୍ଡିକେ ଅଲଗା ରାନ୍ଧବୁ, ଆଉ ମତେ ରାନ୍ଧି କରି ଦେ, ମୁଁ ଖାଇବି। ଆଶ୍ଚର୍ଯ୍ୟ ହେଇଗଲେ କର୍ଣ୍ଣ, ଜିନ୍ ପୁଅ ପାଇଁ ମୁଁ ଲକ୍ଷେ ଶିବ ପୂଜା କରି ପାଇଛେ, ସେ ପୁଅକେ ମୁଁ କେନ୍ତା କରି ମାରବି। ଠିକ ଅଛି, ମୁଁ ତୋର ଦ୍ୱାରୁ ଫିରି ଯାଉଛେ, କିନ୍ତୁ ମନେ ରଖି ଯେତି ହଉଛି ମିଥ୍ୟାବାଦୀ ରାଜା। ତ କର୍ଣ୍ଣ ତାର ସତ୍ୟକେ ରକ୍ଷା କରିବା ପାଇଁ ତାର ପୁଅକେ ମାରିଦେଲା। ତ ତାକୁ ରାନ୍ଧି କରି ଯେତେବେଳେ ଆଣୁଛେ, ହଁ ସେଇ ସମୟରେ ମହାରାଣୀକୁ ମହାପ୍ରଭୁ କାଇଁ ବୋଇଲେ କାଣା କହିଲେ ଚାରିଟା ଥାଲିରେ ବାଣ୍ଟ ବୋଇଲେ। ମନେ ରଖିଥ ଯେ ତୁମର ପୁଅର ମାଂସ ତୁମେ ବି ଖାଇବ, ମତେ ଦେବ ବୋଲେ ଫିସ୍ ପାନି କରି ଖାଲି ଦେଇଦବ ମୁଇ ବାଟେ ମରିଗଲେ କେନ୍ତା ତୁମେ ବି ଖାଇବ। ଖାଇବ ନିଜର ପୁଅର ମାଂସକୁ ନିଜେ ଖାଇ ପାରବେ କେন? କାନ୍ଦି କାନ୍ଦି କରି ତାଙ୍କର ଦିନ ସରି ଯାଉଛି। ଆଉ ତିନିଟା ଥାଲିରେ ଯେତେବେଳେ ବାଡି କରି ଆଣୁଛନ୍, ମହାପ୍ରଭୁ କାଇଁ ବୋଇଲେ କାଣା କହିଲେ ଆଉ ଗୋଟେ ଥାଲି କାଢ ବୋଇଲେ। ହଁ ଆଚ୍ଛା, ଏଇ ଚତୁର୍ଥ ଥାଲିଟା କିଏ? ଏ ହୋ ତମେ ମନ ମୁଣ୍ଡା ଗଞ୍ଜା ଗଞ୍ଜା ପି କରି ଆଇଛ ଆମେ ତ ତିନ ଲୋକ ସୁନା ବେଲା ଆସିଆ କରିଛେ ତୋର ପୁଅ ବେଶୀ କେସନ ବି ଖାଇବା, ହଁ ତାପରେ ମତିଭ୍ରଷ୍ଟ ହେଇଗଲା ରାଜାଙ୍କର। ସେଟା ଛଲା ମୂର୍ଖ ବ୍ରାହ୍ମଣଟେ, ମୋର ପୁଅକେ କାଟ ବେଲାକେ ମୁଇଁ କାଟି ବାନ୍ଧି କରି ତାକୁ ଦେଇଛେ, ଆଉ ମୋର ପୁଅକେ ଡାକିଲେ ମୋର ପୁଅ କେନ୍ତା କରି ଖାଇବା। ହଁ ତ ତୁଇ ଯଦି ସତ୍ୟ ମନରେ ତୋର ପୁଅକେ ଭଲ ପାଉଛୁ, ଭଗବାନ ପ୍ରତି ତୋର ଶ୍ରଦ୍ଧା ଅଛି, ନିଶ୍ଚିନ୍ତ ଭାବରେ ତୋର ପୁଅ ଆସିବା। ସେଟା ବ୍ରାହ୍ମଣ ରୂପରେ ଭଗବାନ ପରୀକ୍ଷା କରୁଛନ୍ କର୍ଣ୍ଣ କରି ବରଦାନ ଯେ। ତ ଆଇଲା ବନ୍ଧୁ ମାରଲା ବୁକା, ବନ୍ଧୁ ହିସାବରେ ଭଗବାନ କର୍ଣ୍ଣ ଘରକେ ଆସିଛନ୍ ପରୀକ୍ଷା କରି। ହଁ ହଁ ବୁକା ବୋଇଲେ ତାର ପୁଅ ବେଶୀ କେସନକେ ମାରିଛେ, ହାଇ କହ ଆଇଲା ବନ୍ଧୁ ମାରଲା ବୁକା, ଗଲା ବନ୍ଧୁ ଜିଇଲା ବୁକା। ଭଗବାନ ପରୀକ୍ଷା କଲେ ବୋଲିକରି ଭଗବାନ ପଲାଲା ପରେ ତାର ପୁଅ ବେଶୀ କେସନ ପୁଣି ଥରେ ବଞ୍ଚିଥିଲେ। ବଞ୍ଚିଥିଲେ ତେଣୁ କରି ଯେତେ ଧନ ସମ୍ପତ୍ତି ଅର୍ଜିଥିଲେ, ଆମେ କାହାର ପଛରେ ଗର୍ବ କରବାଟା ନୁହେଁ। ରାବଣ ଭଳିଆ ଲୋକ ଚାଟି ଗଲା ଗೋ କାଣା ଚାଟିଗଲା? କେତେ କେତେ ରୋଷେଇ ଖାଇ ଗଲେ ଗೋ ଏହିପରି ଜାଣ ପୁରାଣ ବିଧାନ, ଶୁଣ ଆହେ ତ ଭାଗନ। ପର ଯୁଗରେ ମହାଦାନୀ କର୍ଣ୍ଣ କହିଥିଲେ ତ କୋଣ। ଏହିପରି ଜାଣ ପୁରାଣ ବିଧାନ, ଶୁଣ ଆହେ ତ ଭାଗନ। ପର ଯୁଗର କଥା পুরাণ বিধান শুণ শুণ গণ, পুরাণ বিধান শুণ শুণ গণ, দেখ বিধির এটি বিধান, তুমি শুনুথিব হে সভার গান, তুমি শুনুথিব হে সভার গান। ବଡମା 75 କେତେ ଟଙ୍କା ଦେଇଛନ୍, ଆମର ଦାଦା ବି 75 ଟଙ୍କା ପ୍ରଦାନ କଲେ।
তার মিত্র বলে মাকে এলো কোন অজন পোতা তোমার ইচ্ছা যাহাকে লাগুছে তাহাকে ডাকি পকাও হে জগৎ জননী সিংহ বাহিনী মাগো অভয় তোর ছুয়া বলি মতে কৃপণ প্রাণী থাকি মাগত ভুজা অছু তুই ধরি দুঃখী দুঃখকে করুছু তুই পারি মাগ জগৎ জননী না ধরি মাগ করুছে মুই ততে এটা গায়ের গোড়া মাগ করুছে মুই ততে দৈবী মতে কোন থাকি জগতনী সিংহ বাহিনী মাগ অভয় বলি মতে কোন থাকি মাগ দশ ভূতা ছুটি ধরে দুঃখকে করুছু তুই পারি দশা ভূতা অছু তুই ধরি দুঃখকে করুছু তুই পারি তোরে না ধরি মাগ করুছে তাকে
কথা বুঝা ছুটি ধরি দুঃখী দুঃখকে করু ছুটি পারি মাগো কথা বুঝা ছুটি ধরি দুঃখী দুঃখকে করু ছুটি পারি মাগো জগজননী তোরে না ধরি মাগো করুছে মুখে নই তোরে না ধরি মাগো করুছে মুখে নই